ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་དང་། ཨེ་ནས་གཞན་ཡང་དེ་ནས་གསན་མཁན་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ང་དང་དེ་ནས་ཆོ་འཕྲུལ་ཟླ་བའི་དེ་ནས་ཚེས་པ་6་གི་ཆོ་འཕྲུལ་ལི་ཨེ་ནས་ངོ་སྤྲོད་པོ་ཞུ་ཅེས་ཨིན་ནོག། ཨེ་ནས་སོང་པ་སང་ན་ད་དེ་རིང་ངི་དེ་ནས་ཆོ་འཕྲུལ་པོ་ལ་ང་དང་ཅི་ཞུ་ནོག་ཟེར་ན། འཁོར་ཕན་ཚུན་སེམས་ཤེས་ནས་རང་གཞན་གྱི་ལས་བཟང་ངན་ཤེས་ཤིང་། ཨེ་ནས་ཡིད་ཆེས་པར་མཛད་པའི་ཆོ་འཕྲུལ་ཞུ་ནོག་ཧ་ལེ། སོང་པ་སང་ན་ད་སྟོན་པ་མཉམ་མེད་ཤཱཀྱ་ཐུབ་པས་ཨེ་ནས་ག་ཆོ་འཕྲུལ་ཟླ་བའི་ཨེ་ནས་ཚེས་པ་6་གི་ཞག་ཨེ་ནས་ཆོ་འཕྲུལ་ཅི་ཞིག་བསྟན་ཀྱག་ཟེར་ཏེ་ད་ང་དང་དྲི་བ་ཆེན་མོ་ཞིག་སླེབས་པ་ནོག། འོ་དེ་དྲི་བའི་ལན་པོ་སྟོན་ན་ལ་ཨེ་ནས་ང་དང་རྒྱ་ཆེན་ཚོགས་གཉིས་མའི་ནང་ཅི་གསུངས་འདུག་ཞུ་ན། དཀར་ཚེས་དགའ་བ་གཉིས་པ་ལི་ཙ་བྱི། ཞལ་ཟས་གསོལ་ནས་འཁོར་མང་ཕན་ཚུན་སེམས། ཤེས་ཤིང་རང་གཞན་དཀར་ནག་ལེགས་མཐོང་བས། ཡིད་ཆེས་དད་པར་མཛད་ལ་ཕྱག་འཚལ་ལོ་གསུངས་འདུག་ག་ལེ། སོང་པ་སང་ན་ད་དེ་ནས་དེ་རིང་ངི་ག་ཆོ་འཕྲུལ་པོ་དེ་ནས་ག་ང་དང་རྩ་བ་དང་སྦྲགས་ཏེ་ཞུ་ན། ཨེ་ནས་དཀར་ཚེས་དགའ་བ་གཉིས་པ་ལི་ཙ་བྱི་ཟེར་མཁན་པོ་ཅིག་ཨེ་ནས་ག་ཁེ་ཏེ་ན་དུས་ཚོད་པོ་ནང་ཨེ་ནས་སྦྱིན་བདག་གི་མཚན་པོ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་སྟོན་པ་མཉམ་མེད་ཨེ་ནས་ཤཱཀྱའི་རྒྱལ་པོ་ཧ་ལེ་དེ་ནས་མདང་ནང་ཙོགས་ལ་དེ་ནས་ག་མཉན་ཡོད་དུ་བཞུགས་པ་དེའི་ཚེ་ན་ཨེ་ནས་ད་ཨེ་ནས་ཆོ་འཕྲུལ་ཅི་ཞིག་སྟོན་ཀྱག་ཟེར་མཁན་པོ་ཅིག་ད་དེ་ཀ་ན་ཨེ་ནས་ག་ཆོ་འཕྲུལ་མ་བསྟན་ན་སང་སྔན་ལ་དེ་ནས་ག་ད་དེ་ནས་ཀུན་དགའ་བོ་དང་ཨེ་ནས་འཁོར་དགེ་འདུན་གྱི་ཚོགས་ཐམས་ཅད་ཀྱིས་ཨེ་ནས་ཚེས་པ་6་གི་ཞག་སླར་ཡང་ཨེ་ནས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་ཨེ་ནས་བཞུགས་གནས་ན་ཨེ་ནས་ག་ཆོ་འཕྲུལ་སྟོན་པའི་གནས་ཨེ་ནས་འདུན་ཁང་དུ་གདན་འདྲེན་ཞུ་བ་མཛད་དེ། ཨེ་ནས་འཁོར་ཡོངས་སུ་རྫོགས་པས་ཨེ་ནས་སྟོན་པ་ལ་འཁོར་དང་བཅས་པ་ལ་ཨེ་ནས་རྩེ་གཅིག་ཏུ་དད་པ་དང་ཡིད་ཆེས་མོས་པའི་དབང་གིས་ཨེ་ནས་གུས་འདུད་དང་བཅས་ཏེ་ཨེ་ནས་ང་དང་ཆོ་འཕྲུལ་གྱི་འདུན་ཁང་ང་ཨེ་ནས་ཕེབས་བསུ་ཞུས་ཏེ་གདན་འདྲེན་ཞུས་ཀྱག། དེ་ན་ཙོགས་ལ་དེ་ནས་མུ་སྟེགས་པའི་འཁོར་རྣམས་ཀྱིས་ཀྱང་རང་རང་གི་དེ་ནས་སྟོན་པ་དྲུག་པོ་ཨེ་ནས་ག་རང་གནས་རང་གནས་ན་ཨེ་ནས་ཆོ་འཕྲུལ་སྟོན་པའི་གནས་སུ་གདན་འདྲེན་ཞུ་བ་མཛད་དེ་ཨེ་ནས་སྐབས་དེ་དུས་ཀྱི་རྒྱལ་པོ་དང་བློན་པོ་དང་ཨེ་ནས་འབངས་མི་སེར་ལ་སོགས་པའི་སྐྱེ་བོའི་ཚོགས་ཐམས་ཅད་ཨེ་ནས་ཆོ་འཕྲུལ་ཆེ་སྟོན་ཚེ་དེ་ནས་ཆོ་འཕྲུལ་གྱི་འདུན་ཁང་ཨེ་ནས་ག་གནས་དེ་ནས་ག་ཆོ་འཕྲུལ་སྟོན་པའི་གནས་སུ་ཨེ་ནས་གདན་འདྲེན་ཞུ་བ་གདན་འདྲེན་ཞུས་ཏེ་ཚང་མ་ཡོངས་སུ་རྫོགས་པ་མ་ཚང་བ་མེད་པ་ཨེ་ནས་འཛོམས་པའི་སྟེང་རྗེས་སུ་སྟེང་ན་ཨེ་ནས་ཅི་མཛད་ཀྱག་ཟེར་མཁན་པོ་ཅིག་ཨེ་ནས་ག་ད་དག་ས་ང་དང་དེ་ནས་རྩ་བའི་ནང་ཅི་གསུངས་འདུག་ཟེར་ན། དཀར་ཚེས་དགའ་བ་གཉིས་པ་ལི་ཙ་བྱི་གསུངས་འདུག་ག་ལེ། ད་དཀར་ཚེས་དགའ་བ་གཉིས་པ་ཟེར་ན་ཚེས་པ་གཉིས་སི་མིང་པོ་ལ་མདང་ང་དང་ཚེས་ཟླ་ཚང་ཅན་ཟེར་ར་མིན་ན་ག་ལེ། ཚེས་ཟླ་ཟེར་མཁན་པོ་ཅིག་ཚེས་པ་ལྔའི་མིང་མ་སོང་ག་ལེ། ད་དཀར་ཚེས་དགའ་བ་གཉིས་པ་ཟེར་ན་ཅི་ཞུ་ནོག་ཟེར་ན་ཨེ་ནས་ཚེས་པ་6་ག་ཞུ་ནོག་ཧ་ལེ། ད་དེ་ག་ཟུག་གི་ཞུས་ཏེ་ནོག་ཟེར་ན་ང་དང་དེ་ཡང་གོ་མ་ན་ཞུས་པིན། སྤྱི་སྒྲའི་དཀར་ཚེས་དང་པོ་གསལ་རྒྱལ་གྱི་ཞུ་ཁན་ནང་ཙོགས་ལ་དཀར་ཚེས་ཟེར་མཁན་པོ་ཅིག་ཚེས་པ་1་ན་15་ཚག་པ་ལ་དཀར་ཚེས། ཚེས་པ་16་ན་གནམ་གང་ཚག་པ་ལ་ནག་ཚེས་ཞུ་ནོག། ད་འོ་ན་ཚེས་པ་1་ན་15་ཚག་པའི་ནང་ང་དཀར་ཚེས་ཞུ་ན་དཀར་ཚེས་སོང་པ་སང་ན་ཚེས་པ་1་ན་15་ཚག་པའི་དཀར་ཚེས་སི་ནང་ལོགས་ཨ་ཟེར་ཏེ་ནོག། ད་དེ་ནང་ལ་དགའ་བ་གཉིས་པ་ཟེར་ཏེ་འདུག་ག་ལེ། དགའ་བ་གཉིས་པ་ཟེར་མཁན་པོ་ཅིག་ཨེ་ནས་དགའ་བ་གཉིས་པ་ཁེ་ཏེ་ན་ཚེས་པ་6་གི་མིང་ཨིན་ནོག། ད་དཀར་ཚེས་ཁོ་རའི་ནང་ང་ཞག་མ་15་ཡོད་པའི་ནང་ལ་ཚེས་པ་1་ག་ཅི་ཞུ་ནོག། དགའ་བ་དང་པོ་ཞུ་ནོག། ཚེས་པ་6་ག་ཅི་ཞུ་ནོག། དགའ་བ་གཉིས་པ་ཞུ་ནོག། ཨེ་ནས་ཚེས་པ་14་ག་ཅི་ཞུ་ནོག། དགའ་བ་གསུམ་པ་ཞུ་ནོག། ད་ཐོ་རས་ཡང་ང་དང་ཚེས་པ་14་གི་ཞག་སླེབས་ཙ་ན་ཡང་དགའ་བ་གསུམ་པ་ཟེར་གྱི་ཡང་དགའ་བ་གསུམ་པ་མགོན་མེད་ཟས་སྦྱིན་གྱི་ཟེར་གྱི་ཡང་འོ་དེ་རྩ་བ་དེ་གསུངས་ཏེ་འོ་དེ་ན་མཉམ་པོ་སོང་པ་སང་ན་དགའ་བ་གསུམ་པ་ཚེས་པ་14་གི་མིང་ཨིན་ནོག། དགའ་བ་གཉིས་པ་ཁེ་ཏེ་ན་ཚེས་པ་6་གི་མིང་ཨིན་ནོག། སོང་པ་སང་ན་དཀར་ཚེས་དགའ་བ་གཉིས་པ་ཟེར་ན་ཚེས་པ་6་གི་ཞག་ག་ཟེར་དང་ད་ལེ་ཆོ་འཕྲུལ་ཟླ་བའི་ཨེ་ནས་ཚེས་པ་6་གི་ཞག་ག་ཟེར་དང་གཉིས་པར། ལི་ཙ་བྱི་ཟེར་ན་འོ་ད་དེ་ནི་སྦྱིན་བདག་གི་ཧ་ལེ་སོང་པ་སང་ན་ད་ང་དང་ཅི་སོང་ཨེ་ནས་ཆོ་འཕྲུལ་སྟོན་པའི་གནས་སུ་ཨེ་ནས་འཁོར་ཐམས་ཅད་ཡོངས་སུ་རྫོགས་པ་སྟེང་ན་ཨེ་ནས་ག་ད་འོ་དེ་ནང་ཨེ་ནས་དུས་ཁྱད་པར་དུ་འཕགས་པ་ཆོ་འཕྲུལ་ཟླ་བའི་ཚེས་པ་6་གི་ཞག་ག་གསུངས་ཏེ་ནོག། ད་དེ་ནས་ལི་ཙ་བྱི་ཟེར་མཁན་པོ་ཅིག་སྦྱིན་བདག་ཁྱད་པར་དུ་འཕགས་པ། དེ་ནས་ལི་ཙ་བྱི་གཞོན་ནུ་རྣམས་ཀྱིས་འོ་དེ་ཞག་ག་ཨེ་ནས་གསོལ་ཇ་འདོན་ཐང་གསོལ་ཚིགས་ལ་སོགས་པ་ཡོངས་སུ་རྫོགས་པ་ལ་ཨེ་ནས་ཕུལ་ལ་མཛད་དེ་ཁོང་སྦྱིན་བདག་ཡིན་པ་སང་ན་འོ་དེ་ཞག་ག་སུ་ནོག་ལི་ཙ་བྱི་གཞོན་ནུ་རྣམས། ད་ལི་ཙ་བྱི་ཞལ་ཟས་གསོལ་ནས་གསུངས་འདུག་ག་ལེ། ཞལ་ཟས་གསོལ་ནས་ཟེར་ན་འདོན་ཐང་ཕུལ་ནས། གསོལ་ཚིགས་ཕུལ་ནས། འོ་ད་གནས་པོ་ཁེ་ཏེ་ན་ང་ཏང་ལྷག་བཅས་ཀྱི་སྒྲ་ཡིན་པ་སང་ན་དེའི་རྗེས་ལ་ཨེ་ནི་ཆོ་འཕྲུལ་ཅི་ཞིག་སྟན་ན་མཛད་ཀྱག་ཞུ་ན་པོ་ཅིག་འཁོར་མང་ཕན་ཚུན་སེམས་ཤེས་ཤིང་རང་གཞན་དཀར་ནག་ལེགས་མཐོང་བས་ཡིད་ཆེས་དད་པར་མཛད་ལ་ཕྱག་འཚལ་ལོ་གསུངས་སེ་འདུག་ག་ལེ། ད་དེ་སྐོར་པོ་ཨེ་ནི་ང་ཏང་ཡོག་པའི་ནང་ཡང་ཞུས་ཏེ་ཡོང་ཆ་ནོག་སོང་པ་སང་ན་ཅི་སྐྱོད་ཨེ་ནི་ག་ན་སྟོན་པ་ཁྱད་པར་དུ་འཕགས་པའམ་ཕུན་སུམ་ཚོགས་པ་སྟོན་པ་མཉམ་མེད་ཤཱཀྱ་སེང་གེ། གནས་ཁྱད་པར་དུ་འཕགས་པ་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་ཆོ་འཕྲུལ་སྟོན་པའི་གནས་མཉན་ཡོད། ཨེ་ནི་དུས་ཁྱད་པར་དུ་འཕགས་པ་དཀར་ཚེས་དགའ་བ་གཉིས་པ་ཡང་ན་ཆོ་འཕྲུལ་ཟླ་བའི་ཚེས་པ་6། ཨེ་ནི་གདུལ་བྱ་ཁྱད་པར་དུ་འཕགས་པ་ཨེ་ནི་ཀུན་དགའ་བོ་དང་འོད་སྲུང་ཆེན་པོ་ལ་སོགས་པའི་ཨེ་ནི་འཁོར་དགེ་འདུན་བྱང་ཆུབ་སེམས་དཔའ་ཐེག་པ་གསུམ་གྱི་གདུལ་བྱ་ཡོངས་སུ་རྫོགས་པ་སྐྱེ་བོའི་ཚོགས་ཐམས་ཅད། འོ་དེ་ནས་སྦྱིན་བདག་ཁྱད་པར་དུ་འཕགས་པ་ལི་ཙ་བྱི་གཞོན་ནུ་རྣམས་ཀྱིས་ཨེ་ནི་སྟོན་པ་མཉམ་མེད་ཤཱཀྱ་ཐུབ་པའི་དབང་པོ་རྒྱལ་པོ་དང་ཨེ་ནི་འཁོར་ཨེ་ནི་རིགས་ཅན་གསུམ་གྱི་ཨེ་ནི་ག་དགེ་འདུན་དང་བཅས་པ་ཨེ་ནི་ཚང་མ་ལ་ཨེ་ནི་རྒྱལ་པོ་ཁོ་རང་ལི་ཙ་བྱི་གཞོན་ནུ་ཁོ་རང་རྣམས་ཀྱིས་ཨེ་ནི་རང་གི་འབྱོར་བ་དང་བསྟུན་ཏེ་ཨེ་ནི་ག་བདེན་པའི་ག་ཁེ་ཏེ་ན་ང་ཏང་ད་བསོད་ནམས་གསོག་པའི་ཞིང་དམ་པ་ཨི་ཟུག་ཞིག་བཞུགས་ཏེ་ཡོད་པ་སང་ན་ཨེ་ནི་ཚེ་རབས་སྔ་མ་བརྒྱ་ཕྲག་མང་པོ་ན་བསགས་པའི་ལས་ངན་སྡིག་སྒྲིབ་ཐམས་ཅད་དག་ཅེས། ཨེ་ནི་འདི་ན་བཟུང་སྟེ་སངས་རྒྱས་ཀྱི་གོ་འཕང་མ་ཐོབ་བར་དུ་དལ་འབྱོར་གྱི་ལུས་རྟེན་ཁྱད་པར་ཅན་ཐོབ་ནས་ཨེ་ནི་སངས་རྒྱས་ཀྱི་གོ་འཕང་ལ་མྱུར་དུ་མྱུར་དུ་ཐོབ་ཅེས་སི་དོན་ལུ་ཨེ་ནི་ག་བསོད་ནམས་ཁྱད་པར་དུ་འཕགས་པ་འཕེལ་བའི་རྐྱེན་དུ་ཨེ་ནི་རང་རང་གི་འབྱོར་བ་དང་བསྟུན་པའི་སྒོ་ནས་མཆོད་པའི་དངོས་པོ་བསམ་གྱིས་མི་ཁྱབ་པའི་སྒོ་ནས་ཨེ་ནི་བསྙེན་བཀུར་མཛད། འོ་ད་བསྙེན་བཀུར་མཛད་དེ་ཨེ་ནི་ད་གསོལ་ཚིགས་ཅིག་འདོན་ཚར་ཏེ་ཨེ་ནི་ད་ཚང་མ་མདང་ནང་ཙོགས་ལ་ཨེ་ནི་ཆོ་འཕྲུལ་ལ་སྒུགས་ཏེ་ད་བཅོམ་ལྡན་འདས་སི་ཆོ་འཕྲུལ་ཡང་དེ་རིང་མི་འདྲ་བ་འདྲ་ཞིག་ཅི་སྟོན་ནེད་པིན་ནེ་བསམ་མིན་ཅིག་ཚང་མ་པད་མ་ན་རྔམ་ཟིན་ཅིག་ཨེ་ནི་པད་སྒུགས་ཏེ་བཞུགས་སན་པོ་ཅིག་ཨེ་ནི་བཅོམ་ལྡན་འདས་ཨེ་ནི་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲིའི་སྟེང་དུ་བཞུགས་ནས། ཨེ་ནི་ད་ཨེ་ནི་མདང་དཔེར་ན་ང་ཏང་ཚེས་པ་1གི་ཞག་ཨེ་ནི་སོ་ཤིང་ས་ལ་བཙུགས་ཀྱག། གཉིས་སི་ཞག་དེ་ནི་ག་ཁེ་ཏེ་ན་གཡས་གཡོན་ལ་ཨེ་ནི་རི་གཉིས་སྤྲུལ་ཀྱག། དེ་ན་ཙོགས་ལ་གསུམ་མི་ཞག་དེ་ནི་ང་ཏང་ཨེ་ནི་ག་ཁེ་ཏེ་ན་ཆུ་བོ་ཡན་ལག་བརྒྱད་ལྡན་སྤྲུལ་ཀྱག། ད་མདང་བཞི་ཞག་དེ་ནི་ང་ཏང་སྐུ་ལ་འོད་ཟེར་འཕྲོས། འོ་ཟུག་ཆོ་འཕྲུལ་ལ་ད་དེ་རིང་ཅི་སྟན་ཀྱག་ཟེར་ན་པོ་ཅིག། ཧ་ལེ་ཚེས་པ་ཨེ་ནི་6གི་ཞག་ཨེ་ནི་ཆོ་འཕྲུལ་ཅི་སྟོན་ཀྱག་ཟེར་ན་པོ་ཅིག། ཨེ་ནི་བཅོམ་ལྡན་འདས་ཀྱིས་སྐབས་དེ་དུས་དེ་ནི་ག་ཆོ་འཕྲུལ་ལ་ལྟ་བར་འདོད་པའི་ཨེ་ནི་ཆོ་འཕྲུལ་ལ་འོངས་པའི་སྐྱེ་བོ་ཚོགས་ཐམས་ཅད་ལ་གཞན་སེམས་ཤེས་པའི་མངོན་ཤེས་རྒྱུད་ལ་སྐྱེ་བཅུག་ག་མཛད་ཀྱག་ད། སོང་པ་སང་ན་དག་ས་ང་ཏང་རྩ་བའི་ནང་ཅི་གསུངས་སེ་འདུག། འཁོར་མང་ཕན་ཚུན་སེམས་ཤེས་ཤིང་གསུངས་སེ་འདུག་ག་ལེ། འོ་འཁོར་མང་ཕན་ཚུན་སེམས་ཟེར་པོ་ཅིག་སྐབས་དེ་དུས་འདུས་ཏེ་ཡོད་མཁན་ནི་འཁོར་མང་པོའམ་འཁོར་ཐམས་ཅད་འཁོར་ཚང་མ་ཟེར་ཏེ་རོ། ཕན་ཚུན་སེམས་ཤེས་ཤིང་ཟེར་ན་ཕན་ཚུན་གཅིག་གིས་ང་ཏང་ཨི་ངོས་སི་མི་ཡང་གཞན་གྱི་སེམས་ཀུན་ཤེས། གཞན་ཀུན་ནི་ཨི་ངོས་སི་མི་ཀུན་ནི་སེམས་ཤེས་པ་སང་ན་ཅི་སོང་། ཕན་ཚུན་སེམས་ཤེས་ཤིང་། ཕ་ཚུ་བ་ཟེར་ན་ཨ་ངོ་སེམས་ཤེས་ཨི་ངོ་སེམས་ཤེས་པ་སང་ན་མདོར་བསྡུ་ན་གཞན་མི་སྐབས་དེ་དུས་འདུས་ཏེ་ཡོད་མཁན་ནི་ཡང་མི་ཀུན་ནི་བསམ་བློ་ཅི་རེ་བཏང་ཡོད། བསམ་བློ་ག་ཟུག་ཞིག་ཡོད། ཁོའི་བསམ་བློ་སྤྱོད་ལུགས་སྤྱོད་སྟངས་ཁུར་ལུགས་ཁུར་སྟངས་ཚང་མ་ག་ཟུག་ཞིག་ཡོད། གཅིག་ནང་གཅིག་ག་ཚང་མ་ཤེས་ཤུགས་ཀྱག་ད། སོང་པ་སང་ན་སུ་བསམ་བློ་བཟང་པོ་ཞིག་ཡོད། སུ་བསམ་བློ་ངན་པ་ཞིག་ཡོད། འོ་མདོར་བསྡུ་ན་ཤེས་ཤིང་རང་གཞན་དཀར་ནག་ལེགས་མཐོང་བས་གསུངས་སུ་འདུག་ག་ལེ། འོ་ད་རང་རེ་རེ་གཞན་སེམས་ཤེས་པའི་མངོན་ཤེས་རྒྱུད་ལ་ལྡན་པ་སང་ན་གཞན་མི་ཀུན་ནི་དཀར་པོ་དགེ་བའི་བསམ་བློ་ཙམ་ཞིག་བཏང་ཡོད། དཀར་པོ་དགེ་བ་ཙམ་ཞིག་བསགས་ཏེ་ཡོད། ནག་པོ་མི་དགེ་བ་ཙམ་ཞིག་བསགས་ཏེ་ཡོད། ལས་ངན་པ་དང་ཨེ་ནི་ཉོན་མོངས་པའི་དབང་དུ་ཙམ་ཞིག་ཆད་ཟེར་མཁན་ཚང་མ་ཁེ་ཏེ་ན་ཨེ་ནི་གཅིག་གིས་གཅིག་ལ་ཚང་མ་ཤེས་ཤུགས་ག་མཛད་དེ་འོ་ཟུག་གི་མཛད་པ་ཞིག་བསྟན་པ་སང་ན། གསུངས་པ་སང་ན་ཞལ་ཟ་འཁོར་མང་ཕན་ཚུན་སེམས་ཤེས་ཤིང་། རང་གཞན་དཀར་ནག་ལེགས་མཐོང་བས། འོ་གསུངས་པ་སང་ན་དེར་མ་ཟད་ཨེ་ནི་སྐབས་དེ་དུས་ད་འདུས་ཏེ་ཡོད་མཁན་ནི་སྐྱེ་བོའི་ཚོགས་ཐམས་ཅད་ཧ་ལས་དེ་ནི་སྔར་ནག་པོ་མི་དགེ་བའི་ལས་ཙམ་ཞིག་བསགས་ཏེ་འདུག། ཨེ་ནི་ད་ལྟ་ཨེ་ནི་ཙམ་ཞིག་བསགས་འདུག། ཨེ་ནི་སྔར་དཀར་པོ་དགེ་བའི་ལས་ཙམ་ཞིག་བསགས་ཏེ་འདུག། ད་ལྟ་ཙམ་ཞིག་བསགས་ཏེ་འདུག་ཟེར་པ་སང་ན་ད་སྐབས་དེ་དུས་ཨེ་ནི་ག་བཅོམ་ལྡན་འདས་ཀྱིས་ཨེ་ནི་ཆོ་འཕྲུལ་ཆེན་པོ་མཇལ་ཅེས་སི་སྐལ་པ་དང་བསོད་ནམས་ཡོད་མཁན་ནི་མི་ཞིག་མ་གཏོགས་ཨེ་ནི་སྐབས་དེ་དུས་སླེབས་ཏེ་ཡང་མེད་ཀྱག། སྐྱེས་ཏེ་ཡང་མེད་ཀྱག། གསུངས་པ་སང་ན་ད་དག་ས་ཆོ་འཕྲུལ་གྱི་ཨེ་ནི་འདུལ་བའི་དེ་ནི་གདུལ་བྱ་རྣམས་ཀྱི་དེ་ནི་སྐྱེ་བ་བརྒྱ་ཕྲག་སྟོང་ཕྲག་མང་པོའི་སྔ་རོལ་ན་ཨེ་ནི་བཅོམ་ལྡན་འདས་ཨེ་ནི་དངོས་སུ་མཇལ་ཏེ་ཆོ་འཕྲུལ་དངོས་སུ་མཇལ་ཏེ་དེ་ཀ་ན་དེ་ནི་རང་ཉིད་ཀྱི་སྔར་བསགས་པའི་དགེ་བའི་སྟེང་དུ་ དགེ་བའི་བག་ཆགས་མང་པོ་ཞིག་སླར་ཡང་སོ་མ་བསགས་ཏེ་དེའི་སྟེང་ན་ག་ཁེ་ཏེ་ན་ད་སངས་རྒྱས་ཀྱི་གོ་འཕང་ལ་མྱུར་བ་ཉིད་དུ་རེག་ཅེས་མྱུར་བ་ཉིད་དུ་ཐོབ་ཅེས་སི་ཨི་ཟུག་གི་ད་ལས་དང་སྨོན་ལམ་དང་བག་ཆགས་ཡོད་མཁན་ནི་གདུལ་བྱ་རྐྱང་ཡིན་པ་སང་ན་འོ་ད་དགེ་བའི་བསོད་ནམས་དཔག་ཏུ་མེད་པ་ཞིག་བསགས་ཏེ་ཡོད་པ་སང་ན་ད་གཅིག་ནང་གཅིག་གི་དགེ་བའི་ཨི་ཟུག་དགེ་བ་ནང་བསོད་ནམས་པོ་མཐོང་བ་པོ་ཅིག་གཅིག་ནང་གཅིག་ག་དགའ་བ་སྒོམས་ཏེ། གཅིག་ནང་གཅིག་ག་ཡིད་ཆེས་སླེབས་ཏེ། འོ་གཅིག་ནང་གཅིག་ག་དད་པ་སྐྱེས་ཏེ་སེམས་ནང་ལ་དགའ་སྣང་དང་ཚོར་སྣང་སྔར་མེད་པ་ཅིག་གཞན་ལ་ཁྱད་པར་དུ་འཕགས་པ་ཅིག་འོ་ད་དག་ས་ཚུགས་པ་མྱོང་མ་མྱོང་གང་ཡིན་སེམས་ལ་དགའ་བདེ་དང་དགའ་བ་དང་བདེ་བ་དང་སྤྲོ་བ་དཔག་ཏུ་མེད་པ་ཅིག་སྐྱེ་བཅུག་ག་མཛད་དེ། ཧ་ལེ། འོ་ད་འོ་ཟུག་གི་སྐྱེ་བཅུག་ག་མཛད་པ་སང་ན་འོ་འཁོར་ཐམས་ཅད་འོ་ད་གཅིག་ནང་གཅིག་གི་བསམ་པ་ཤེས་པའི་སྒོ་ན་སོ་སོ་དགེ་བའི་ཨ་ལེ་དགེ་བ་དང་མི་དགེ་བའི་ལས་དཀར་ནག་དངོས་སུ་མཐོང་བའི་སྒོ་ན་དངོས་སུ་རྟོགས་ཅིང་དངོས་སུ་ཤེས་པའི་སྒོ་ན་འཁོར་དེ་དག་ཐམས་ཅད་ཕན་ཚུན་སོ་སོ་གཅིག་ནང་གཅིག་ག་ཡིད་ཆེས་དང་དད་པ་འཕེལ་རབ་ཏུ་དགའ་སྟེ་སངས་རྒྱས་ལ་འོ་ད་བདེན་པའི་ཨི་ཟུག་སངས་རྒྱས་སི་ད་མཛད་པ་འཕྲིན་ལས་ཤིག་ད་ཅི་ཞིག་ཡིན་པས་ནས་བསམ་སྟེ་དེ་ནས་བདེན་པའི་སངས་རྒྱས་ལ་སྙིང་ཁུང་དེ་ནས་རུས་པའི་གཏིང་ན་དད་པ་བརྟན་པོ་ཐོབ་སྟེ། བདེན་པའི་ད་སངས་རྒྱས་བཅོམ་ལྡན་འདས་ཟེར་མཁན་ཅིག་འོ་ཟེར་མཁན་ད་སངས་རྒྱས་བཅོམ་ལྡན་འདས་ད་བདེན་པའི་དགྲ་ཆས་ཁྱོན་ན་རྩ་བ་ཉིད་ན་མི་ནུག། འོ་ད་ཁོང་གི་དེ་ནས་རྫུ་འཕྲུལ་དང་མངོན་ཤེས་དང་མཐུ་དང་ནུས་པ་དང་དེ་ཚོ་ད་བདེན་པའི་ད་གཞན་ཕྱི་རོལ་མུ་སྟེགས་པ་ལ་སོགས་པ་ད་སུ་དང་སུ་ཞིག་གིས་འོ་ད་ག་ཟུག་ཞིག་ཅི་ཞིག་ཡོད་ནའང་ད་ཁོང་གི་རྫུ་འཕྲུལ་དང་མཛད་པ་ངོ་ནས་འདྲ་མ་ད་འོ་ད་བདེན་པའི་དེ་ནས་ལོ་ཆས་རྩ་བ་ཉིད་ན་མི་ནུག་བསམ་མཁན་པོ་གདུལ་བྱ་ཚང་མའི་རྒྱུད་ལ་འཁོར་ཏེ་ད་བདེན་པའི་སངས་རྒྱས་དང་ཆོས་དང་དགེ་འདུན་ལ། ང་དང་ད་ཤེས་ན་དད་པ་ཐོབ་པ་ཟེར་དུག་ལེ། ཤེས་ན་དད་པ་ཐོབ་པ་ཟེར་ན་ང་དང་མང་པོ་ཞིག་གིས་རྨོངས་དད་ཅོ་ནོག་པ། གནས་སྟངས་པོ་ཅང་མ་ཤེས་ས་དད་པ་སྐྱེ་ནོག་པ། ད་འོ་དེ་ཙ་ན་སྐབས་དེ་དུས་འཁོར་དུ་གནས་པའི་འཁོར་དུ་ཡོད་པའི་གདུལ་བྱ་རྣམས་ལ་འོ་ད་སངས་རྒྱས་དང་ཆོས་དང་དགེ་འདུན་གྱི་ཡོན་ཏན་པོ་མཐོང་སྟེ་ཡོན་ཏན་པོ་ཤེས་པའི་སྒོ་ན་སངས་རྒྱས་ཆོས་དགེ་འདུན་ལ་དད་པ་སྐྱེ་བར་མ་ཟད་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་སྐུ་གསུང་ཐུགས་ཀྱི་ཡོན་ཏན། འོ་མཛད་པ་འཕྲིན་ལས་སྔར་གྱི་ཐུགས་བསྐྱེད་དང་སྨོན་ལམ་པོ་ཙམ་ཞིག་ཡིན་ཀ་ཡོད་མཁན་པོ་ཁེ་ཏེ་ན་མངོན་པ་སང་ན་ད་ཤེས་པ་སང་ན་དངོས་སུ་སངས་རྒྱས་སི་ད་མངོན་སུམ་དུ་ཁོང་ང་ལྟ་ན་མཛད་པ་སང་ན་མིག་གིས་མཐོང་རྣ་བས་ཐོས། འོ་ད་འོ་ཟུག་ཞིག་ལྟ་ན་མཛད་པ་སང་ན་བདེན་པའི་སྐབས་དེ་དུས་འཁོར་དུ་ཡོད་པའི་གདུལ་བྱ་རྣམས་ལ་སེམས་ནང་ལ་འོ་ད་བདེན་པའི་ག་སྔར་ལས་ཀྱང་དགེ་བ་བག་ཆགས་དཔག་ཏུ་མེད་པའམ་བསམ་གྱིས་མི་ཁྱབ་པ་ཞིག་འཕེལ་བར་མཛད། དེ་དག་ལ་བཅོམ་ལྡན་འདས་ཀྱིས་དམ་པའི་ཆོས་བསྟན་པའི་སྒོ་ན་ཁོ་ཆོས་བསྟན་པ་མ་ཟད་ག་ཁོང་གི་རྫུ་འཕྲུལ་དང་ཨི་ཟུག་སྟོན་པ་སང་ན་རང་རང་ལ་གོ་རྒྱུ་མི་འདྲ་བ། འོ་རང་རང་ལ་རྟོགས་པ་མི་འདྲ་བ་རེ་སྐྱེས་པའི་སྒོ་ན་སངས་རྒྱས་དང་ཆོས་དགེ་འདུན་ལ་རྩེ་གཅིག་པའི་སྨོན་ལམ་བཏབ་པ་མཛད་ཀྱག། ཧ་ལས་སྨོན་ལམ་ག་ཟུག་རེ་བཏབ་པ་མཛད་ཀྱག་ཟེར་ན་འོ་ད་ང་ཞ་ཚང་མའང་འོ་དེ་ནི་མྱུར་བ་ཉིད་དུ་ཡང་མེད་ན་ཙམ་ཉིད་ན་ཙམ་གྱི་མགྱོགས་པ་སངས་རྒྱས་ཉེ་རང་ནང་བཞིན་ཅིག་ཧ་ལས་གྱུར་ཏེ་སངས་རྒྱས་ཉེ་རང་ནང་བཞིན་ཅིག་སངས་རྒྱས་སི་གོ་འཕང་ཐོབ་སྟེ་འགྲོ་བ་སེམས་ཅན་ལ་ཕན་པ་དང་བདེ་བའི་ཕྱིར་དུ་ཆོས་སྟོན་པའི་མཛད་པ་ལ་སོགས་པ་མཛད་པ་12་བསྐྱངས་པའི་སྒོ་ན་འགྲོ་བ་སེམས་ཅན་ཐམས་ཅད་འཁོར་བ་དང་ངན་སོང་གི་སྡུག་བསྔལ་གྱི་འཇིགས་སྐྲག་ཐམས་ཅད་ལ་ཐར་ཏེ་སངས་རྒྱས་སི་གོ་འཕང་བཀོད་ཅེས་ད་ག་ཟུག་ཉེ་རང་གི་དག་ས་མཛད་པ་ཞིག་བསྐྱངས་ཡོད། འོ་ད་དེ་ན་ནང་ཙོགས་ཤིག་ང་ཞ་ཚང་མ་ལའང་མགྱོགས་ན་མྱུར་དུ་ཐོབ་ཅེས་སི་ཉེ་རང་ཐུགས་སྨོན་མཛད། འོ་ཉེ་རང་ང་ཞ་ལ་བྱིན་རླབས་སལ། འོ་དངོས་གྲུབ་སལ་ཟེར་ནས་འོ་ཟུག་གི་རྩེ་གཅིག་པའི་ག་གསོལ་བ་སྨོན་ལམ་རྩེ་གཅིག་ཏུ་བཏབ་ཡིན་ཅིག་བདེན་པའི་ད་དགེ་བའི་བསོད་ནམས་དཔག་ཏུ་མེད་པ་ཞིག་བསགས་ཀྱག། ཁ་ཅིག་ནི་མགྱོགས་པ་ག་སངས་རྒྱས་སི་གོ་འཕང་ཐོབ་ཅེས་སི་ལས་བསགས་ཀྱག། གདུལ་བྱ་སོ་སོ་ཁམས་དང་བསམ་པ་དང་མོས་པ་སོ་སོ་དང་ཁ་ཅིག་ནི་ཉན་ཐོས་དགྲ་བཅོམ་པའི་གོ་འཕང་ཐོབ་ཅེས་སི་ལས་བསོད་ནམས་བསགས་ཀྱག། ཁ་ཅིག་ནི་རང་རྒྱལ་དགྲ་བཅོམ་པའི་གོ་འཕང་ཐོབ་ཅེས་སི་ལས་དང་བསོད་ནམས་བསགས་ཀྱག། དེ་ན་ཡང་ཙ་པིག་ལོ་ཁ་དམའ་བ་དང་ཡང་ཙ་པིག་དབང་པོ་རྟུལ་བ་ཀུན། དེ་ཡོག་མ་ཧ་ལས་རྒྱུན་ཞུགས་དང་ཕྱིར་འོང་དང་ཕྱིར་མི་འོང་གི་འབྲས་བུ་ལ་སོགས་པའི་འོ་ཟུག་གི་འབྲས་བུ་ཀུན་ནི་ཐོབ་ཅེས་སི་ལས་བསགས་ཀྱག། དེ་ན་ཡང་ད་དབང་པོ་རྟུལ་པོ་ནང་ད་བསོད་ནམས་ཉུང་བ་རིགས་ཀུན་ད་ན་བཟུང་སྟེ་ངན་སོང་གསུམ་གྱི་གནས་སུ་ནམ་ཡང་མི་ལྟུང་བར་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་བརྒྱུད་དེ་ཅིག་རིང་པོར་མ་ལོངས་པའམ་ཙམ་ཉིད་ན་ཙམ་ཉིད་མགྱོགས་པ་སངས་རྒྱས་སི་གོ་འཕང་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་ཐོབ་ཅེས་སི་ལས་བཟང་པོ་དགེ་བ་དཔག་ཏུ་མེད་པ་ཞིག་བསགས་པའི་སྒོ་ན་འོ་ད་འོ་ཟུག་གི་ཆོ་འཕྲུལ་ཅིག་བསྟན་ཀྱག། འོ་ད་ཆོ་འཕྲུལ་དེ་ལྟ་བའི་འཁོར་དེ་དག་ཐམས་ཅད་ཧ་ལས་ཆོ་འཕྲུལ་མཇལ་ཏེ་ད་ག་ད་ཅི་སྔན་ལ་ཞུ་ཁན་ནང་ཙོགས་ལ་རང་གི་དེ་ནས་ག་མཇལ་བ་མཇལ་རྣ་བས་ཐོས། འོ་ད་དད་པ་རང་དབང་མེད་པ་འཕྲོགས། ཡིད་རང་དབང་མེད་པ་འཕྲོགས་ཏེ་འོ་ད་དེ་ནི་བདེན་པའི་ཨེ་ནི་ད་སངས་རྒྱས་སི་ཆོས་པོ་ཁེ་ཏེ་ན་ཆོས་གཞན་དང་མི་འདྲ་བ་ཞིག། སངས་རྒྱས་སི་ཆོས་པོ་ཁེ་ཏེ་ན་གཞན་ལ་ཁྱད་པར་དུ་འཕགས་པ་ཞིག། ཨེ་ནི་སྐབས་དེ་དུས་འདུས་ཏེ་ཡོད་མཁན་ནི་འཕགས་པའི་དགེ་འདུན་གྱི་ཚོགས་ཐམས་ཅད་ཀྱང་འོ་ད་སངས་རྒྱས་སི་བཀའ་ག་ཟུག་ཞིག་སལ་ལེ་ན་དེ་རྗེས་སུ་འབྲངས་པ་མ་གཏོགས་དེ་ལ་ལྷག་པ་ཞིག། འོ་དེ་ནི་ག་ཁྱིམ་པ་མ་དད་པ་སྐྱེ་ཅེས་ལ་སོགས་པ། འོ་དེ་ནི་གཞན་མ་དད་པའི་བྱ་བ་དང་མཛད་པ་དང་སྤྱོད་པ་ལ་སོགས་པ་ཅང་མེད་པ་སང་ན་སངས་རྒྱས་མ་ཟད་སངས་རྒྱས་སི་དགེ་འདུན་འཁོར་དགེ་འདུན་རྣམས་ཀྱང་འོ་ད་བདེན་པའི་ཨེ་ནི་ག་སངས་རྒྱས་སི་ཆོས་ནང་བཞིན་འཇུག་འདུག། འོ་ང་ཏང་འོ་ད་དགེ་འདུན་གྱི་ཨེ་ནི་ག་གྲས་སུ་ཞུགས་དགོས་སོག། ང་ཏང་དེ་ནི་ཁྱིམ་སྤངས་ཏེ་རབ་ཏུ་བྱུང་སྟེ་ཆོས་རྣམ་པར་དག་པ་ཅིག་ཅོ་དགོས་སོག་ཟེར་མཁན་ནི་བསམ་བློ་ཁེ་ཏེ་ན་འོ་སྔར་ལས་ཀྱང་ཨེ་ནི་ཁྱད་པར་དུ་འཕགས་པ་ཞིག་ཨེ་ནི་འཕེལ་བ་མཛད་ཀྱག། སོང་པ་སང་ན་ད་དོན་དག་རྡོག་རྡོག་ཅོ་ན་སྐབས་དེ་དུས་ཨེ་ནི་གདུལ་བྱ་ཁ་ཅིག་ནི་བླ་ན་མེད་པའི་བྱང་ཆུབ་ཐོབ་ཅེས་སི་ཨེ་ནི་སེམས་བྱང་ཆུབ་ཏུ་སེམས་བསྐྱེད་དེ་ལས་དང་བསོད་ནམས་དཔག་ཏུ་མེད་པ་བསགས་ཀྱག། གདུལ་བྱ་ཁ་ཅིག་ནི་ཉན་ཐོས་དང་རང་རྒྱལ་དང་དེ་ནས་མང་པོ་ཞིག་ཨེ་ནི་བདེ་འགྲོ་ལྷ་དང་མིའི་གོ་འཕང་ཐོབ་སྟེ་འོ་ད་རིང་པོ་མ་ལོན་པ་སངས་རྒྱས་སི་གོ་འཕང་ཐོབ་ཅེས་སི་ཨེ་ནི་ག་ཚོགས་དང་བསོད་ནམས་དཔག་ཏུ་མེད་པ་ཞིག་བསགས་པའི་ཨེ་ནི་གོ་སྐབས་པོ་སངས་རྒྱས་བཅོམ་ལྡན་འདས་སིས་ཨེ་ནི་ཚེས་པ་6་གི་ཞག་ཆོ་འཕྲུལ་བསྟན་པའི་སྒོ་ནས་ཨེ་ནི་མཛད་པ་སྐྱང་ང་མཛད་ཀྱག་ཟེར་ཏེ་ཞུ་ཅེན། ད་དེའི་རྗེས་སུ་ཨེ་ནི་མདང་ནང་ཙོགས་ལ་ཧ་ལེ་དེ་ནི་ད་ཅི་ཆོ་འཕྲུལ་མ་བསྟན་ན་སང་སྔན་ལ་རྒྱལ་བློན་གྱི་ཚོགས་ཐམས་ཅད་ཀྱིས་ཨེ་ནི་དཔང་པོར་གྱུར་པའི་རྒྱལ་བློན་གྱི་ཚོགས་ཐམས་ཅད་ཀྱིས་སངས་རྒྱས་བཅོམ་ལྡན་འདས་ལ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་སྟེ་སངས་རྒྱས་སི་ཆོ་འཕྲུལ་བསྟན་ཚར། ད་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་སླར་ཡང་ཨེ་ནི་ག་ད་ཁོ་དེ་ཙ་ན་ཁོ་དང་པོ་ཁོ་རང་ངོ་ཨེ་ནི་ཆོ་འཕྲུལ་འགྲན་ལ་ཡོངས་ཏེ་ཡིན་པ་སང་ན་ཁོ་སྟོན་ཞུ་དགོས་ཤེས་ནང་དེ་ཕྱག་ལས་མཛད་ཅེས་ངོ་ཁེ་ཏེ་ན་དཔང་པོ་ངོ་ནི་འོས་བབ་ཡིན་ནོག་ལེ། སོང་པ་སང་ན་ནི་སླར་ཡང་ཨེ་ནི་ག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་ཨེ་ནི་ག་གཙོ་བོ་ལི་ཙ་བྱི་གཞོན་ནུ་རྣམས་གཙོས་པའི་ཨེ་ནི་འཁོར་ཐམས་ཅད་ཀྱིས་ད་ངེད་ཅག་གི་ཨེ་ནི་ཆོ་འཕྲུལ་པོ་སྟན་ན་མཛད་ཟེར་ཏེ་ཞུ་ཡན་པོ་ཅིག་ཨེ་ནི་ཁོང་ཐམས་ཅད་ཨེ་ནི་མདང་ནང་ཙོགས་ལ་ཨེ་ནི་ད་ཅང་མ་ཟེར་ར་ཨེ་ནི་ཆོ་འཕྲུལ་སྟན་རྒྱུ་མེད་པར་མ་ཟད་ཨེ་ནི་ད་ངོ་གནོངས་ཏེ་ངོ་ཅུམ་ཅུམ་ཆེན་ཅིག་ཁྲེལ་ལེན་ཅིག་ཨེ་ནི་བཞུགས་ཏེ་ཨེ་ནི་འོ་དེ་ཀ་ན་ཆོ་འཕྲུལ་པོ་གྲོལ་ཆ་ཞིག་མ་གཏོགས་ཨེ་ནི་དེ་ལ་ལྷག་པ་ཞིག་ཁོང་ང་སྟན་རྒྱུ་དང་ཅོ་རྒྱུ་དང་འདུག་རྒྱུ་ཨེ་ནི་ཅང་མ་བྱུང་ཀྱག་ཟེར་ཏེ་ཞུ་ཅེན། འོ་ད་སོང་པ་སང་ན་ད་ང་ཏང་ཚང་མ་ལ་ད་དེ་ཀ་ན་དེ་རིང་དེ་ནི་ཚེས་པ་6་གི་ཨེ་ནི་ཆོ་འཕྲུལ་པའི་སྐོར་ལ་ཐོས་ཏེ་ཨེ་ནི་ང་ཏང་ཚང་མ་དེ་སྐོར་པོ་ཤེས་ཏེ་ད་ང་ཏང་ཚང་མ་ཨེ་ནི་ཅི་ཡོང་དགོས་ཤ་ནོག་ཟེར་པོ་ཅིག། འོ་ད་ང་ཏང་ཚང་མ་ལའང་སངས་རྒྱས་དང་ཆོས་ཀྱི་དགེ་འདུན་གྱི་ཨེ་ནི་དེ་ཡོན་ཏན་ཀུན་མཐོང་སྟེ་དེ་དད་པ་ནང་ཡིད་ཆེས་འཕེལ་བཅུག་སྟེ། འོ་མདོར་བསྡུ་ན་གཞན་སེམས་ཤེས་པའི་མངོན་ཤེས་ཟེར་ན་འོ་ཟུག་སྐྱེ་ན་ཨི་ཟུག་ཞིག་ཡོད་ཀྱག། འོ་ད་དེ་ནས་གཞན་སེམས་ཤེས་པའི་མངོན་ཤེས་ཁྱེར་ཏེ་ན་སངས་མ་རྒྱས་ས་སང་སྔན་ལ་དཔེར་ན་ང་ཏང་ད་ལམ་ལ་ཞུགས་པའི་སྟེང་ན་ཨེ་དེ་ཀུན་ང་ཏང་སྐྱེས་ཏེ་ཡོང་ང་ནོག་ལེ། ད་དེ་ཀུན་སྐྱེ་ཡན་པོ་ཅིག་ཅི་བྱེད་ཀྱག་ཟེར་ན་འོ་ད་རང་གཞན་གྱི་དཀར་ནག་གི་དགེ་བའི་ལས་ཀུན་ཤེས་ཡན་པོ་ཅིག་ཨེ་ནི་གཞན་ལ་དགའ་བ་སྒོམ་ཅེས་ཡིད་ཆེས་སྒོམ་ཅེས་གཞན་ལ་རྗེས་སུ་ཡི་རང་སྒོམ་ཅེས་ལ་དམིགས་བསལ་གྱི་ཁྱད་པར་དུ་ཨ་ཟུག་ང་ཏང་ཕ་ཁྱད་ཧྲན་ཏེ་ཡོང་ང་ཀྱག། དེར་མ་ཟད་ཨེ་ནི་གཞན་ལ་ལམ་སྟོན་ཁ་ཏ་ལམ་སྟོན་ཅིག་བཅོས་ན་ཁོའི་སེམས་པོ་ང་ཏང་ཤེས་པ་སང་ན་ཁོ་ལ་ཁ་ཏ་ལམ་སྟོན་ག་ཟུག་ཞིག་བཅོ་དགོས་ཤ་ཟེར་མཁན་པོ་ཡང་ཨེ་ནི་ང་ཏང་སྟོན་ཉན་ཡིན་ཀྱག། ཨེ་ནི་སངས་རྒྱས་ནང་བཞིན་ཅིག་ད་ང་ཏང་ཨེ་ནི་སློབ་པ་ལམ་གྱི་གནས་སྐབས་སུ་སྐྱེ་ཡ་མ་ནོག། ད་ཨེ་ནི་སངས་རྒྱས་ལ་ད་ཁོ་ག་སངས་རྒྱས་ཟེར་པོ་ཅིག་ད་ཨེ་ནི་ཆོས་ཐམས་ཅད་ཀྱི་གནས་ལུགས་ཐམས་ཅད་མངོན་སུམ་དུ་རྟོགས་པའི་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་སྐྱེས་པ་སང་ན་ཨེ་ནི་གདུལ་བྱའི་ཁམས་དང་བསམ་པ་དང་མོས་པ་དང་མཐུན་པའི་ཆོས་ག་ཟུག་ཞིག་བསྟན་དགོས་ཤ་ཡིན་ན་དེ་དག་ཐམས་ཅད་ཨེ་ནི་ཕྲ་ཞིང་ཕྲ་བ་ཇི་མ་ཇི་བཞིན་སྟོན་ཉན་ཡིན་ཀྱག། འོ་སོང་པ་སང་ན་སློབ་པ་ལམ་གྱི་གནས་སྐབས་སུ་གཞན་སེམས་ཤེས་པའི་མངོན་ཤེས་ཀུན་ཁྱེར་ཏེ་ན་སྐྱེ་ཅེས་ཡོད་ཀྱག་ལེ། འོ་སོང་པ་སང་ན་ད་ང་ཏང་ཡིན་སང་ད་བདེན་པའི་ཧ་ལས་རང་ནང་རང་ཡིན་ཉན་མཁན་སྐྱོགས་མཁན་སོ་འཇོན་མཁན་ནི་ཨེ་ནི་དཀར་པོ་དགེ་བའི་ལས་ལ་བརྩོན་ནིན་ཅིག་ཨེ་ནི་མཉམ་པོ་མཉམ་པོ་གསོལ་བ་སྨོན་ལམ་རྩེ་གཅིག་ཏུ་བཏབ་ཅེས། འོ་མཉམ་པོ་མཉམ་པོ་རང་གི་ལུས་ངག་ཡིད་གསུམ་གྱི་སྒོ་ནས་དཀའ་ངལ་བར་དོ་བརྒྱབ་སྟེ་འོ་དེ་ནི་ཚོགས་བསོད་ནམས་བསགས་ཅེས། འོ་ད་ལས་བཟང་པོ་ག་ཟུག་ཞིག་བསགས་ཉན་ནོག་ཅི་ཡ་ཟེར་ན་འོ་ང་ཏང་ཤི་དགོས་མཁན་ཅིག་ཡིན་པ་སང་ན་འོ་ལོ་སྟིང་མ་ཨེ་ནི་ཆོ་འཕྲུལ་ཟླ་བ་ཚགས་པ་ང་ཏང་འདི་ན་མི་སུ་ལུས་སེད་དཔེར་ན་དག་ས་ང་ཏང་ཨེ་ནི་གཙོ་བོ་ཆོས་ཀྱི་བགྲོ་གླེང་ཚོགས་པ་སྡེ་ཚན་དང་པོ་གཉིས་པ་ད་ཡིན་ན་ཚང་མའི་ནང་བཞུགས་མཁན་ཚང་མ་སང་ལོ་སྟིང་མ་ང་ཏང་ཡིན་ན་ཚང་མ་ལུས་ཤེས་པོ་མི་ལུས་ཤེས་པོ་གཏན་འཁེལ་ཚར་ཏེ་ནོག། འོ་སོང་པ་སང་ན་ད་སུ་ཆ་ཅན་སུ་སྔན་ལ་ཆ་ཅན་སུ་སྟིང་ན་ཆ་ཅན་ཟེར་མཁན་པོ་དག་ས་ང་ཏང་རྒྱུས་ཡོད་ཀྱག་ཟེར་ན་རྩ་བ་ཉིད་ནས་མེད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མ་ལོ་སྟིང་མ་ཆོ་འཕྲུལ་ཟླ་བ་ཚོགས་པ་ང་ཏང་ལུས་སོང་པ་སང་ན་དེ་རིང་རང་དག་ས་རང་ན་འོ་ད་སྨོན་ལམ་ཙམ་ཞིག་བཏབ་རྒྱུ་ཡོད་ན་བཏབ་ཅེས། འོ་དགེ་བའི་བྱ་བ་ལ་སྐྲ་ཙམ་ཞིག་བརྩོན་རྒྱུ་ཡོད་ན་དག་ས་རང་ན་འགོ་བཙུགས་ཏེ་ང་ཏང་བརྩོན་ཅེས། འོ་ད་ན་བཟུང་སྟེ་ མི་གཞན་ལ་གནོད་འཚེ་ཅོ་ཅེས་དང་མི་གཞན་ལ་བསམ་ངན་ཕྲག་དོག་ཅོ་ཅེས་ལ་སོགས་པ་ད་བདེན་པའི་ངས་སྤངས་ཏེ་མ་ནེ་ད་ཉན་ཅེས་རྩ་བ་ཉིད་ནས་མི་ནུག། ང་རང་ང་ཧ་ལེ་ག་ཁེ་ཏེ་ན་ང་རང་ང་རང་སྐྱོང་བཏང་མཁན་ཅིག་ཡིན་ཅེས་འདུག། ང་ད་ཨི་ཟུག་ལས་ངན་བསགས་མཁན་ནི་མི་ཅི་ཡིན་པས་ནི་ཅི་ཟེར་ན་ང་རང་ང་གནོད་ཅེས་སི་ལས་པོ་ང་རང་ང་ཅོ་རུག། ཙམ་ཞིག་ང་ཏང་མི་དགེ་བ་དང་སྡིག་པ་བསགས་ན་མཐར་ཐུག་པོ་སུ་ལ་གནོད་ད་ནོག་ཟེར་ན་གཞན་ལ་གནོད་དེ་འགྲོ། ཡིན་ནའང་མཐར་ཐུག་པོ་སུ་ལ་གནོད་ད་ནོག་ཟེར་ན་རང་ལ་གནོད་ད་ནོག་བ་ལེ། འོ་དཔེར་ན་ང་ཏང་དུག་གི་ཆུ་འཐུང་མཁན་ནི་མི་ཞིག་ཡིན་ན་གནོད་ཅེས་པོ་སུ་ལ་གནོད་ད་ནོག། རང་ལ་གནོད་ད་ནོག་བ་ལེ། རང་ལ་གཟུགས་པོ་ཕན་མེད་བཏང་ནོག་བ་ལེ། འོ་དེ་ན་ནང་ཙོགས་ལ་ང་ཏང་མི་སྤྱང་པོ་གྲུང་པོ་འཇོན་པོ་རྩིས་ཏེ་གཞན་ལ་མགོ་སྐོར་བཏང་ཉན་མཁན་ཧམ་པ་བཤད་ཉན་མཁན་རྫུན་བཏང་ཉན་མཁན་གཡོ་སྒྱུ་ཕྲ་མ་བཅོ་ཉན་མཁན་ཀུན་མི་དྲག་པོ་ཐེ་འགྲོ། འོ་དེ་ཚང་མ་དྲག་པོ་ཐེ་ཅེས་པོ་ཁེ་ཏེ་ན་ང་ཏང་ཐེ་མཁན་ནི་འོ་ཟུག་བསམ་བློ་རེ་ཡོད་ན་འོ་དོ་ཤེས་རབ་འཆལ་བའི་ཤེས་རབ་ཡིན་ནོག། འོ་ཤེས་རབ་ཕྱིན་ཅི་ལོག་ཡིན་ནོག། འོ་ཤེས་རབ་ངན་པ་ནོག། འོ་ང་ཏང་ཅི་ཧ་གོ་སྟེ་ནོག་ཟེར་ན། རང་གཞན་ཚང་ནག་པོ་མི་དགེ་བའི་ལས་སམ་སྡིག་པ་ཞིག་བསགས་ན་ད་རང་གཞན་ཚང་མ་ལ་གནོད་ཅེས་ཡིན་མཁན་པོ་ཤེས་ཏེ་ཡོད་ན་འོ་དོ་ཤེས་རབ་བཟང་པོ་ནོག། འོ་ད་དེ་ནས་གཞན་གྱི་བྱ་བ་སྤྱོད་པ་ངན་པ་ཅོ་མཁན་ཀུན་ལ་དྲག་པོ་ཚོར་ར་ན་འོ་དེ་རྩོག་པོ་ནོག། ཤེས་རབ་ངན་པ་ནོག། ཤེས་རབ་འཆལ་བའི་ཤེས་རབ་ཡིན་ནོག། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་ཆོ་འཕྲུལ་སངས་རྒྱས་སི་ཆོ་འཕྲུལ་པོ་སྟོན་ཏེ་སངས་རྒྱས་སི་ཆོ་འཕྲུལ་གྱི་མཛད་པ་འཕྲིན་ལས་སུ་ཤེས་སན་པོ་ཅིག་རང་ནང་རང་འགྱུར་བ་བཏང་ཅེས་ཤིག་དགོས་ས་ནོག་མ་གཏོགས་མེད་ན་ངས་འདི་ཡར་སྔ་ལ་མ་ཞུས་ས། འོ་དེ་ནས་ག་ཁེ་ཏེ་ན་གཞན་ནི་གྲངས་ཀ་ང་ཏང་ཅིག་ཆོ་འཕྲུལ་ཟླ་བའི་ཚེས་པ་6་གི་ཞག་སངས་རྒྱས་སི་ཆོ་འཕྲུལ་ཅིག་ཨི་ཟུག་ཞིག་སྟོན་ཀྱག་ལོ། ཅིག་མཛད་ཀྱག་ལོ། ཉིག་མཛད་ཀྱག་ལོ། རྐྱང་ཟེར་ཅིག་སྟོན་ཀྱག་ལོ་ཟེར་ང་ཏང་རང་ལ་ལེན་རྒྱུ་ཅང་མེད་ན་ཨེ་ནི་ཕན་ཐོགས་ས་མ་ནོག་བ་ལེ་ད། འོ་སོང་པ་སང་ན་སངས་རྒྱས་སི་དེ་ཆོ་འཕྲུལ་དེ་དག་ལ་ང་ཏང་དགའ་བ་སྒོམ་ཅེས། རྗེས་སུ་ཡི་རང་སྒོམ་ཅེས། འོ་ངའང་དེ་ལམ་པའི་ནང་འཇུག་དགོས་ཤ་རག། ངའང་དེ་དགེ་བའི་ཆོས་ལ་བརྩོན་དགོས་ཤ་རག་བསམ་མཁན་ནི་བསམ་བློ་འཁོར་རིན་ཅིག་རང་ཉིད་ཀྱིས་འོ་ད་མདོར་བསྡུ་ན་འཇོན་མཁན་ཉན་མཁན་ནུས་མཁན་ནི་ཨེ་ནི་དགེ་བའི་ལས་ལ་བརྩོན་དགོས་ཤེས། ད་ང་ཏང་ཐོ་རས་ན་ཨེ་ནི་ཚེས་པ་8་སླེབས་ཀྱི་ནོག། ཨེ་ནི་ག་ཚེས་པ་8་ཡིན་ན་ཚོ་ལ་ངེད་ཅག་མང་པོ་ཞིག་གིས་ཨེ་ནི་ག་དང་པའི་ནང་ང་ཡང་ད་མི་འདྲ་བའི་དགེ་བའི་ལས་མང་པོ་ཞིག་ལ་བརྩོན་ན་ནོག། ཨེ་ནི་དམིགས་བསལ་གྱི་ཨེ་ནི་ང་ཏང་ཚེས་པ་8་དང་15་ངོ་ལ་བསྙེན་གནས་སྨྱུང་གནས་ལ་བཞུགས་མཁན་མང་པོ་ཡོད་ཀྱག། དེ་ན་ཚོ་ལ་ང་ཏང་ཨེ་ནི་རྐྱང་ཕྱག་མཛད་མཁན་མང་པོ་ཡོད་ཀྱག། ཨེ་ནི་ཚང་མས་རང་གི་ཅི་ཞིག་མཛད་དེ་ན་དེ་ཚང་མ་ཧུ་ཤར་བཅོས་ཏེ་བསམ་བློ་གཙང་སྟེ་རྣམ་པར་དག་པའི་སྒོ་ནས་ཨེ་ནི་མཛད་ན་ཨེ་ནི་དེ་དག་ཐམས་ཅད་ཨེ་ནི་ང་ཏང་བདེན་པའི་རང་གཞན་སེམས་ཅན་ཐམས་ཅད་ལ་ཕན་ཅེས་སི་རྒྱུ་ཨེ་ནི་ཁྱད་པར་དུ་འཕགས་པ་ཅིག་ཡིན་པ་སང་ན་ཚང་མ་བརྩོན་ན་མཛད་ཟེར་ཏེ་ཞུ་ཅེས་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།